າະວ່າຫຍັງ? ເພາະວ່າຈິດໃຈມັນມີບັນຫາ. ແຕ່ວ່າຄັນເຮົາມາຢູ່ວັດ ລຳບາກ ຍ້າຍກໍລຳບາກ ລຳບາກຕັ້ງແຕ່ຢູ່ໃນຄອບໃນຄົວແລ້ວ ກໍເຮັດມາຈົນບໍ່ຮູ້ຊິເທົ່າໃດ ມາສຸດທ້າຍກໍບໍ່ໄດ້ຫຍັງປານໃດດອກ. ແມ່ນບໍ່ຍາຍ? ເພາະວ່າໂອນໃຫ້ລູກໝົດແລ້ວ ວ່າເຈົ້າຂອງມີ ວ່າເຈົ້າຂອງໄດ້ ບັດສຸດທ້າຍກໍຄຶດໄປຄຶດມາ ໂອ້ ກູກໍຄືຊິມາຢູ່ເອົາບໍ່ ຕາຍໄປກໍເອົາໄປນຳບໍ່ໄດ້. ອັນນີ້ປັນຍາມັນເລີ່ມເກີດແລ້ວເດ້ນີ້ ຊຸມແມ່ໃຫຍ່ນີ້ ອັນນີ້ອີກລະດັບໜຶ່ງ. ຜູ້ໃດຢູ່ບ້ານກໍປະຕິບັດທຳຢູ່ບ້ານກໍບໍ່ເປັນຫຍັງດອກ ແຕ່ວ່າກໍໃຫ້ຮູ້ຈັກປ່ອຍຈັກວາງ ບໍ່ໃຫ້ຍຶດໝັ້ນຖືໝັ້ນຫຼາຍ ເພາະວ່າມັນເປັນທຸກ. ຊຸມແມ່ໃຫຍ່ນີ້ກໍຖືວ່າມາລຳບາກເພື່ອບຸນ ມາທຸກເພື່ອທຳ. ໃຜຊິເວົ້າຊິວ່າ ໃຜຊິຈັ່ງໃດກໍຊ່າງເຂົາ ເຮົາມາຫາບຸນໃຫ້ເຈົ້າຂອງ. ຊີວິດເຮົາສຸດທ້າຍແລ້ວມັນຈົບລົງໝ່ອງໃດຮູ້ບໍ່? ຕ້ອງຈາກ ຕ້ອງພັດພາກ ຕ້ອງແບບວ່າ ຄືວ່າສຸດທ້າຍແລ້ວມັນບໍ່ໄດ້ຫຍັງ. ຄັນຊິເວົ້າວ່າສຸດທ້າຍແລ້ວຕ້ອງປ່ອຍວາງກໍແມ່ນ ຄັນປ່ອຍວາງບໍ່ໄດ້ນີ້ ກໍຕ້ອງປ່ອຍວາງ ແຕ່ວ່າມັນປ່ອຍວາງແບບທຸກກັບປ່ອຍວາງແບບບໍ່ທຸກ. ອັນນີ້ເຮົາໄດ້ສະຫຼຸບວ່າ ເຮົາເກີດມາເພື່ອຕາຍ ໄດ້ມາເພື່ອເສຍ ພົບເພື່ອຈາກ. ສິ່ງທີ່ເຮົາມີທຸກຢ່າງ ເຮົາຕ້ອງປ່ອຍວາງ ເພາະວ່າເຮົາບໍ່ສາມາດຍຶດໝັ້ນຖືໝັ້ນໄດ້. ອັນນີ້ຄືອີ່ຫຍັງຮູ້ບໍ່? ຄຳຕອບສຸດທ້າຍຂອງຊີວິດສູ່ຄົນ ບໍ່ວ່າຊິເປັນໃຜ ແມ້ແຕ່ພະ ອາດຕະມາກໍຄືກັນ ອາຈານພະຄູກໍຄືກັນ ອາດຊິວ່າບວດມາເປັນພະແລ້ວ ອາດຊິວ່າຢູ່ແບບຈັ່ງໃດລະ ມີວັດນະ ເປັນເຈົ້າອາວາດ ເປັນເຈົ້າຄະນະຕຳບົນ ບັດສຸດທ້າຍ ເຈົ້າຄະນະຕຳບົນກໍຕາຍຄືກັນ. ຂໍອະໄພເດີອາຈານພະຄູເອີຍ ວ່າຕຳບົນອື່ນພຸ້ນດອກ ຕຳບົນເຮົາບໍ່ທັນຕາຍ. ເຈົ້າຄະນະອຳເພີກໍຕາຍ ເຈົ້າຄະນະຈັງຫວັດກໍຕາຍ ຊິໃຫຍ່ສ່ຳໃດກໍຕາຍ ຊີວິດສຸດທ້າຍກໍຕາຍໝົດ. ສາລາກໍເອົາໄປນຳບໍ່ໄດ້ ໂບດກໍເອົາໄປນຳບໍ່ໄດ້. ຊິມີສາລາງາມ ຊິມີໂບດຫຼັງງາມ ຊິມີລົດ ມີຫຍັງກໍແລ້ວແຕ່ລະ ມີຍາດມີໂຍມສັດທາ ມີຄົນທຳບຸນໃຫ້ເທື່ອລະໝື່ນເທື່ອລະແສນ ສຸດທ້າຍກໍຕາຍຄືກັນໝົດ. ສິ່ງທີ່ເຮົາຊິໄດ້ໄປຄືຫຍັງບັດນີ້? ບຸນກຸສົນທີ່ເຮົາໄດ້ສ້າງໄດ້ທຳ. ຄັນຊີວິດເຮົາບໍ່ໄດ້ສ້າງບຸນສ້າງກຸສົນໄວ້ນີ້ ສຸດທ້າຍນີ້ເປັນຕາສົງສານ ສົງສານໃດ໋. ເພາະຫຍັງ? ເພາະວ່າມັນເອົາຫຍັງໄປນຳບໍ່ໄດ້. ສັງເກດຢູ່ບໍ່ວ່າຫັ້ນ ແຜ່ນດິນໄຫວນະ ພໍແຕ່ແຜ່ນດິນໄຫວ ຊຸມໜຶ່ງຊິຢູ່ໃນຄອນໂດ ບັກຫ້ອງລະບັກ 2 ລ້ານ 3 ລ້ານ ຊິຢູ່ໃນບ້ານຫຼັງໃຫຍ່ຫຼັງໂຕສ່ຳໃດ ມັນຮອດວ່າຍາມວ່າມັນເກີດແຜ່ນດິນໄຫວຢ້ານຕາຍ ແລ່ນອອກຈາກເກືອບບໍ່ທັນ. ບາງຄົນກໍອອກບໍ່ທັນ. ເຈົ້າຊິວ່າເຈົ້າມີແບບ ໂອ້ ຕຶກລາຄາພັນລ້ານບໍ ມັນຊິຖະຫຼົ່ມຈັ່ງໃດກໍບໍ່ງຶດລະ ຂ້ອຍຊິຢູ່ນຳນີ້ລະ ຂ້ອຍຊິຕາຍໄປນຳເລີຍກໍໄດ້ ບໍ່ເປັນຫຍັງ ເພາະວ່າມັນເປັນຂອງຂ້ອຍ. ຢູ່ບໍ່ລະ? ບໍ່ຢູ່. ຊິມີເງິນ ຊິມີຄວາມລ່ຳລວຍຊັ້ນ ພໍຈະຮອດໃກ້ມື້ຊິຕາຍ ຟ້າວແລ່ນອອກຈາກຕຶກ ເອົ້າ ແລ່ນອອກເຮັດຫຍັງລະ? ຢ້ານຕາຍ. ອັນນີ້ແຄ່ວ່າພັດພາກຊື່ໆຈາກຕຶກເດ້ນີ້. ຊີວິດເຮົາ ຮ່າງກາຍເຮົານີ້ ຮອດມື້ໜຶ່ງເຮົາສິ້ນລົມຫາຍໃຈ ຖາມວ່າສິ່ງທີ່ເຮົາໄດ້ຄືຫຍັງ? ຄັນເຮົາຮູ້ຈັກເຮັດເອົາ ຮູ້ຈັກທຳເອົາ ເຮົາກໍຊິບໍ່ໄດ້ຫຍັງເລີຍ. ແຕ່ວ່າຄັນຮູ້ຈັກເຮັດເອົານີ້ ມີຊັບທີ່ເຮົາຫາມາໄດ້ ເຮົາກໍຮູ້ຈັກໃຊ້ໃຫ້ຊີວິດມີຄວາມສຸກ. ບໍ່ແມ່ນວ່າມີແລ້ວໃຫ້ທຳບຸນໝົດໃດ໋ ເຮົາກໍທຳຕາມທີ່ເຮົາເຮັດໄດ້ນັ້ນລະ. ທຳບຸນກັບພະກໍທຳ ທຳບຸນກັບເຈົ້າຂອງກໍທຳ. ທຳບຸນກັບເຈົ້າຂອງແນວໃດລະ? ຢາກກິນກໍຫາກິນໃຫ້ມັນແຊບໆ ແມ່ນບໍ່ຍາຍ? ມື້ນີ້ກູຊິຖວາຍພັດຕາຫານເຈົ້າຂອງພຸ້ນແຫຼ້ວ ເພິ່ນສົມມຸດ. ມື້ນີ້ກູຫາເງິນມາ ກູເມື່ອຍແຮງ ກູກໍຊິຖວາຍໝູກະທະເຈົ້າຂອງຈັກຊຸດໜຶ່ງ. ບໍ່ແມ່ນພະຄືຊິວ່າຖວາຍ ກູຊິຖວາຍອັນແນວດີໆໃຫ້ກູກິນແຊບໆຈັກຊຸດໜຶ່ງ. ຄືເອົາບຸນນຳເຈົ້າຂອງຫັ້ນນະ. ມື້ນີ້ກູແບບຊິເມື່ອຍເວີຍ ກູກໍຊິເອົາບຸນກັບເຈົ້າຂອງ ພາເຈົ້າຂອງໄປຫາໝໍຈັກໜ່ອຍ. ໄປຫຍັງ? ໄປກວດສຸຂະພາບ. ເພາະວ່າຄັນກູບໍ່ກວດສຸຂະພາບນີ້ ບາງເທື່ອກູເປັນໂລກນັ້ນໂລກນີ້ ບາງເທື່ອກູຊິຕາຍເດ້ ບັດນີ້ກູຮັກສາບໍ່ທັນ. ວະ ກູເອົາບຸນກັບພະ ເງິນຖວາຍພະອາຈານໄປຫາໝໍກໍເຄີຍໃຫ້ຢູ່. ກູເອົາບຸນກັບເຈົ້າຂອງກ່ອນນາ. ເຮັດຈັ່ງໃດ? ພາເຈົ້າຂອງໄປຫາໝໍ ພາເຈົ້າຂອງໄປກວດສຸຂະພາບ ພາເຈົ້າຂອງໄປຫາແນວອັນໃດທີ່ມັນສາມາດເຮັດໃຫ້ເຈົ້າຂອງແບບບັນເທົາຄວາມທຸກທາງກາຍ ຫຼືວ່າເຮັດໃຫ້ມີຄວາມສຸກທາງຈິດໃຈ ບໍ່ໄດ້ໄປບຽດບຽນໃຜ ບໍ່ໄດ້ໄປເອົາປຽບໃຜ ມັນເງິນເຮົານີ້ແລ້ວ. ໃຜຊິວ່າເຮົາແບບຍັງຢາກກິນແນວດີ ຍັງຢາກໄປຫຼິ້ນໄປມ່ວນຢູ່ ກໍບໍ່ເປັນຫຍັງ ເພາະວ່າເຮົາບໍ່ໄດ້ໄປເຮັດໃຫ້ຜູ້ໃດເດືອດຮ້ອນ. ເພາະວ່າຫຍັງ? ເພາະວ່າເຮົາກໍຕ້ອງຮັບຜິດຊອບເຈົ້າຂອງ. ພຸດທະເຈົ້າເພິ່ນກໍບໍ່ໄດ້ວ່າຫ້າມໝົດເລີຍເດ້. ເພິ່ນຊິເບິ່ງວ່າຜູ້ໃດເຮັດໃດໄດ້ ຜູ້ໃດປະຕິບັດຈັ່ງໃດໄດ້ ຄືປະຕິບັດໄດ້ສ່ຳໃດກໍປະຕິບັດໄປກ່ອນ. ເພິ່ນຍັງມີພະອະລິຍະຫຼາຍລະດັບ. ພະອະລິຍະລະດັບໃດ? ພະໂສດາບັນ. ພະໂສດາບັນນີ້ເປັນໂຍມກໍໄດ້ ມີຜົວມີເມຍກໍໄດ້ ມີຊັບສົມບັດກໍໄດ້ ເປັນຮອດພະເຈົ້າແຜ່ນດິນກໍໄດ້ ເປັນເສດຖີກໍໄດ້ ເປັນຄົນທຸກກໍໄດ້ ພະໂສດາບັນ. ເພາະວ່າພຸດທະສາສະໜານີ້ໃຫ້ໂອກາດທຸກຊົນຊັ້ນວັນນະ ທຸກຖານະ. ແມ້ແຕ່ເຮົານີ້ອາດຊິແບບວ່າບໍ່ທັນສາມາດເປັນພະອະລະຫັນໄດ້ ເພິ່ນກໍໃຫ້ເຮົາເປັນພະໂສດາບັນກ່ອນໄດ້. ຄືໃຫ້ເຮົາຮູ້ວ່າ ໂອ້ ຊີວິດເຮົານີ້ມັນບໍ່ທ່ຽງເວີຍ ເກີດມາມັນຕ້ອງແກ່ ມັນຕ້ອງເຈັບ ມັນຕ້ອງຕາຍ. ເຮົາຍຶດໝັ້ນຖືໝັ້ນບໍ່ໄດ້ໃດ໋ ຮ່າງກາຍນີ້. ເຮົາຕ້ອງຮັກສາສຸຂະພາບເຈົ້າຂອງ ດູແລເຈົ້າຂອງໃຫ້ມັນຢູ່ດີ ເພື່ອຊິໄດ້ອາໄສກາຍນີ້ສ້າງຄຸນງາມຄວາມດີ ອາໄສກາຍນີ້ປະພຶດປະຕິບັດ ຫຼືວ່າໃຫ້ມັນຢູ່ໃຫ້ໄດ້ດົນທີ່ສຸດ ເພື່ອຊິໄດ້ທຳຄຸນທຳປະໂຫຍດ. ແຕ່ວ່າເຮົາຊິບໍ່ຫຼົງບັດນີ້ ເຮົາຊິບໍ່ຍຶດໝັ້ນຖືໝັ້ນ. ຍາມມັນປ່ວຍກໍເຂົ້າໃຈວ່າ ເອີ ຮ່າງກາຍມັນກໍເປັນຈັ່ງຊີ້ລະເວີຍ. ຄັນເຮົາບໍ່ຢາກປ່ວຍ ເຮົາກໍຮັກສາສຸຂະພາບເຈົ້າຂອງ. ຄັນປ່ວຍແລ້ວບໍ່ຢາກເຊົາກໍໄປຫາໝໍ ໄປກິນຢາ ໃຫ້ໝໍເຂົາກວດ ໃຫ້ໝໍເຂົາຮັກສາ ເພື່ອມັນດີມັນເຊົາ. ຄັນມັນບໍ່ເຊົາ ເຮົາກໍເຂົ້າໃຈວ່າ ເອີ ໂລກບາງໂລກນີ້ມັນກໍເຊົາຍາກ ໂລກບາງໂລກມັນຮັກສາບໍ່ໄດ້ ແຕ່ວ່າປະຄັບປະຄອງ. ຖາມວ່າບາງຄົນນີ້ເປັນໂລກແບບຮັກສາບໍ່ໄດ້ເດ້ ແຕ່ວ່າບໍ່ຕາຍ ຢູ່ໄດ້ ແບບໄປຫັ້ນມານີ້ໄດ້ ທຳບຸນໄດ້ ປະຕິບັດໄດ້ ເປັນໂລກແບບຮັກສາບໍ່ໄດ້ ຮັກສາໄດ້ຢູ່ ແຕ່ວ່າບໍ່ເຊົາ ແຕ່ວ່າກໍບໍ່ຕາຍ. ແມ້ແຕ່ຫຼາຍຄົນທີ່ເປັນອຳມະພາດ ຫຼືວ່າເປັນແບບອຳມະພຶກທີ່ແບບວ່າຊ່ອຍເຈົ້າຂອງບໍ່ໄດ້ ແຕ່ວ່າກໍຢູ່ໄດ້ເອົາ ອາດຊິລຳບາກແດ່ ແຕ່ວ່າກໍສາມາດທີ່ຊິຮັກສາສຸຂະພາບໃຫ້ເຈົ້າຂອງແບບຢູ່ກັບບຸນ ຄືທຳຄວາມດີໄດ້ ຢູ່ກັບສະຕິປັນຍາ ຄືຢູ່ກັບທຳມະໄດ້. ບາງຄົນນີ້ເຂົ້າໃຈວ່າຮ່າງກາຍນີ້ບໍ່ແມ່ນຂອງເຮົາ ແຕ່ວ່າເຮົາກໍຕ້ອງຮັກສາມັນ ໃຊ້ໃຫ້ມັນເກີດປະໂຫຍດ ຢ່າໃຫ້ໄປໃຊ້ໃນທາງທີ່ບໍ່ດີ. ຊັບກໍຄືກັນແມ່ນ ຊັບສົມບັດທີ່ເຮົາໄດ້ມານີ້ ເຮົາກໍບໍ່ສາມາດຍຶດໝັ້ນຖືໝັ້ນໄດ້ ເພາະວ່າມື້ໜຶ່ງເຮົາຕ້ອງຕາຍຈາກ. ແຕ່ວ່າຕອນເຮົາບໍ່ຕາຍນີ້ ມັນຈຳເປັນຢູ່ໃດ໋. ຢ່າຊິໄປເວົ້າວ່າ ໂອ້ຍ ບໍ່ເຫັນເງິນມີຄຸນຄ່າ ເງິນນັ້ນມັນບໍ່ໄດ້ມີຄວາມສຳຄັນທໍ່ຫຍັງລະ ທໍ່ນັ້ນທໍ່ນີ້ດອກ. ຢ່າໄປເຫັນແກ່ເງິນ ຢ່າໄປຫຼົງເງິນ ຢ່າໄປຫາເງິນຈົນແບບ ໂອ້ຍ ຈົນເຈົ້າຂອງຈັ່ງຊັ້ນຈັ່ງຊີ້. ຄັນມັນບໍ່ມີມັນກໍລຳບາກໃດ໋ ເງິນນີ້. ເອົາ ຄັນເຮົາເປັນຍາດເປັນໂຍມນີ້ ແມ້ແຕ່ເປັນພະ ແມ້ແຕ່ເປັນແມ່ຊີຈັ່ງຊີ້ນີ້ ຄັນບໍ່ມີເງິນຊິເອົາໃສລະທຳບຸນ? ບໍ່ມີເງິນລະຊິໄປໃສຫາໝໍບັດນີ້? ແມ້ແຕ່ພະຊຸມື້ນີ້ກໍຍັງຈຳເປັນຕ້ອງໃຊ້ ເຖິງແມ້ວ່າເພິ່ນບໍ່ໃຫ້ຮັບ ບໍ່ໃຫ້ເກັບ ແຕ່ວ່າມັນກໍຕ້ອງໃຊ້ ທັງໄປທັງມາ ຄ່າລົດ ຄ່ານ້ຳມັນ ຊິເຮັດຊິສ້າງນັ້ນນີ້ ມັນກໍໃຊ້ເງິນໝົດນັ້ນລະ. ເຈັບໄຂ້ໄດ້ປ່ວຍກໍຕ້ອງໄປຫາໝໍ. ຖາມວ່າມັນຈຳເປັນບໍ່? ມັນຈຳເປັນ. ແຕ່ວ່າເຮົາຊິໄປຫຼົງ ໄປຍຶດໝັ້ນຖືໝັ້ນມັນບໍ່ໄດ້ ແລ້ວກໍຕ້ອງໃຊ້ໃຫ້ມັນເປັນ. ມັນຈຳເປັນ ແຕ່ວ່າຄັນໃຊ້ບໍ່ເປັນ ມັນກໍເປັນບັນຫາ. ມັນຈຳເປັນ ຄັນໃຊ້ໃຫ້ເປັນ ມັນກໍເປັນປະໂຫຍດ. ອັນນີ້ຟັງໄວ້ແລ້ວກໍໃຫ້ເຂົ້າໃຈເດີ້. ຖາມວ່າເງິນຈຳເປັນບໍ່? ເງິນນັ້ນຈຳເປັນ, ແຕ່ວ່າຄັນໃຊ້ບໍ່ເປັນ ມັນກໍຊິເປັນໂທດ, ມັນກໍຊິເຮັດໃຫ້ເກີດບັນຫາ. ເພາະວ່າເງິນນັ້ນມັນສາມາດເຮັດໃຫ້ເຮົາໄປສ້າງບາບໄດ້, ໄປສ້າງເຫດແຫ່ງຄວາມທຸກໄດ້. ເງິນນັ້ນຖາມວ່າຈຳເປັນບໍ່? ຈຳເປັນ. ຄັນເຮົາສາມາດເອົາໄປໃຊ້ໃຫ້ເປັນ, ໃຊ້ໃຫ້ເກີດປະໂຫຍດ, ໃຊ້ໃຫ້ເກີດຄຸນຄ່າ ໃນສ່ວນທີ່ເຮົາຊິໄປສ້າງ, ໄປພັດທະນາ, ໃນສ່ວນທີ່ເຮົາຊິໄປທຳໃຫ້ເກີດບຸນເກີດກຸສົນຕໍ່ຍອດໄປ ຕັ້ງແຕ່ຊາດນີ້ຈົນຮອດຊາດໜ້າ, ຈາກການໃຫ້ທານກໍດີ, ຈາກການສົ່ງເສີມການຮັກສາສິນ, ສົ່ງເສີມການປະຕິບັດກໍດີ, ເງິນນັ້ນກໍເລີຍເປັນປະໂຫຍດໃນລະດັບໜຶ່ງ. ແຕ່ວ່າເຮົາເຂົ້າໃຈວ່າເຮົາຊິໄປຍຶດໝັ້ນຖືໝັ້ນບໍ່ໄດ້. ເພາະວ່າຫຍັງ? ຕາຍແລ້ວມັນເອົາໄປນຳບໍ່ໄດ້. ເຈົ້າຊິລ່ຳຊິລວຍ ຊິຮັ່ງຊິມີຈັ່ງໃດ, ພໍແຕ່ຕາຍປັບ ເງິນກໍເປັນຂອງຄົນອື່ນ, ເງິນກໍເອົາໄປນຳບໍ່ໄດ້. ແຕ່ວ່າຕອນເຮົາຍັງມີຊີວິດຢູ່ນີ້ ມັນກໍຈຳເປັນຢູ່ເດ້, ແຕ່ວ່າໃຊ້ໃຫ້ມັນເປັນ ແລ້ວກໍຕ້ອງຮູ້ຈັກຫານຳ. ພຸດທະເຈົ້າເພິ່ນບໍ່ໄດ້ສອນວ່າໃຫ້ເຮົາປ່ອຍວາງໝົດເດ້. ສຳລັບບາງຄົນ ປະໂຫຍດປັດຈຸບັນ, ປະໂຫຍດພາຍພາກໜ້າ, ປະໂຫຍດຢ່າງຍິ່ງ. ປະໂຫຍດປັດຈຸບັນ, ຄັນຄົນເຮົານີ້ຍັງມີກິເລດຢູ່, ຍັງມີຄວາມຈຳເປັນໃນການເປັນຢູ່ດຳເນີນຊີວິດ, ເຮົາກໍຕ້ອງຂະຫຍັນຫາ. ອຸດຖານະສຳປະທາ ຂະຫຍັນຫາ, ອາຣັກຂະສຳປະທາ ຮັກສາໃຫ້ມັນໄດ້, ໃຊ້ໃຫ້ມັນເປັນ. ກັນລະຍານະມິດຕະຕາ ຮູ້ຈັກຄົບມິດ, ຮູ້ຈັກຄົບບັນດິດ, ຜູ້ທີ່ຮູ້ຈັກພາເຮົາຫາເງິນຫາທອງ, ຜູ້ທີ່ພາເຮົາຮູ້ຈັກໃຊ້ອັນໃດທີ່ມັນເປັນປະໂຫຍດ, ໃຫ້ເຮົາເຂົ້າອົກເຂົ້າໃຈໃນການໃຊ້ເງິນ. ສະມະຊີວິດຕາ ໃຊ້ໃນສິ່ງທີ່ມັນສົມຄວນ. ຄົນບາງເທື່ອບໍ່ລວຍດອກ, ແຕ່ວ່າເຂົາໃຊ້ເງິນເປັນ, ເຂົາກໍໃຊ້ພໍໃຊ້ ຢູ່ໄດ້ມີຄວາມສຸກ ເພາະວ່າເຂົາໃຊ້ເປັນ. ບາງຄົນຫາເກັ່ງກໍບໍ່ເຫຼືອ, ຫາໄດ້ຫຼາຍກໍບໍ່ຍັງ. ຍ້ອນຫຍັງ? ມັນໃຊ້ບໍ່ເປັນ. ບາງຄົນຫາມາໄດ້ນີ້ ໂອ້ຍ ເດືອນລະແສນ, ໃຊ້ເດືອນລະ 200,000, ມັນຊິເຫຼືອບໍ່ລະບາດນີ້? ກໍທຸກຄືເກົ່າ, ຈະເປັນໜີ້ເຂົາຄືເກົ່າ. ຫາໄດ້ຫຼາຍກໍໃຊ້ຫຼາຍໃຊ້ເກີນ. ບາງເທື່ອບາງຄົນຫາໄດ້ແລ້ວຮູ້ຈັກໃຊ້, ກໍສາມາດທຳໃຫ້ເກີດປະໂຫຍດ. ບາງຄົນ ໂອ້ຍ ກູບໍ່ໄດ້ດອກ ທຳບຸນ ກູບໍ່ມີເງິນ, ເດືອນນີ້ກູແບບວ່າຫາໄດ້ຢູ່ປະມານເປັນແສນພຸ້ນລະ, ແຕ່ວ່າແບບ ໂອ້ ຈັກວ່າກູໃຊ້ຫຍັງຕໍ່ໃຊ້ຫຍັງໝົດ ບໍ່ເຫຼືອ, ແຖມເປັນໜີ້ກໍມີບາງຄົນ. ມັນກໍເລີຍທຳບຸນບໍ່ໄດ້, ມັນຫາໄດ້ ມັນໃຊ້ບໍ່ເປັນ. ຖາມວ່າແມ່ໃຫຍ່ເງິນເດືອນ ເດືອນລະ 600 ບາງຄົນ ເດືອນລະ 700 ເດືອນລະ 800 ລາວກໍໄດ້ທຳບຸນຊຸມື້ເດ້ນີ້. ມື້ນີ້ບໍ່ທຳບຸນເປັນ 10 ວັດພຸ້ນບໍ? ວັດລະ 20 ບາດ, ວັດລະ 20 ບາດ, ລາວກໍໄດ້ຫຼາຍວັດຢູ່. ທີ່ຈິງກໍທຳຫຼາຍກວ່ານັ້ນຢູ່ດອກ, ອາດຕະມາກໍເວົ້າຫຼິ້ນຊື່ໆຢູ່ດອກ. ແມ່ໃຫຍ່ບາງຄົນເອົາອອກມາເອົາແບັງພັນພຸ້ນ, ເອົາມາແລກ ແລ້ວກໍເກັບໄວ້ ແລ້ວກໍທຳບຸນ 20 ບາດຄືເກົ່າ ຈັ່ງຊັ້ນບໍ? ອັນນີ້ຖາມວ່າບາງຄົນນັ້ນ ມັນບໍ່ສາມາດປ່ອຍວາງໄດ້ໝົດ, ບໍ່ສາມາດເປັນພະອະລະຫັນໄດ້, ກໍໃຫ້ເປັນຄົນດີເອົາ, ໃຫ້ຮູ້ຈັກລະຊົ່ວ, ໃຫ້ຮູ້ຈັກທຳອະໄລທີ່ມັນເປັນສິ່ງດີ ມີຄຸນຄ່າ. ແຕ່ວ່າຄະດີລະດັບໜຶ່ງບັດນີ້ ສາມາດລະກິເລດໄດ້ລະດັບໜຶ່ງ, ເຂົ້າໃຈວ່າຊີວິດນີ້ບໍ່ແມ່ນຂອງເຮົາ, ຊັບສົມບັດບໍ່ແມ່ນຂອງເຮົາ, ເຖິງຊິແມ່ນຂອງເຮົາ ມື້ໜຶ່ງເຮົາຕ້ອງຈາກ, ເຮົາກໍຕ້ອງລະບາບ ເພື່ອບໍ່ໃຫ້ມັນເປັນໂທດໃນອະນາຄົດ. ແລ້ວເຮົາກໍຕ້ອງເຊື່ອວ່າການປະຕິບັດນີ້ ມັນຊິມີຜົນໃຫ້ເຮົາໄດ້ຮັບຄວາມສຸກ ຫຼືວ່າມີຜົນໃຫ້ເຮົາພົ້ນທຸກ. ເຊື່ອໝັ້ນໃນຄຸນຂອງພຸດທະເຈົ້າ, ບໍ່ລັງເລສົງໄສ, ມີສິນຂັດເກົາເຈົ້າຂອງ, ລະບາບບໍ່ທຳຊົ່ວ, ແລ້ວກໍເປັນຜູ້ເຂົ້າໃຈໃນສັງຂານຮ່າງກາຍຊີວິດ ວ່າມັນບໍ່ແມ່ນຂອງເຮົາອີ່ຫຼີ, ມື້ໜຶ່ງເຮົາຕ້ອງຕາຍຈາກມັນ. ສາມຢ່າງນີ້ ຄັນເຮົາສາມາດເຂົ້າໃຈ ລົດລະກິເລດໄດ້ໄປຕາມລຳດັບ, ເຮົາກໍສາມາດທີ່ຊິໄດ້ຜົນເຂົ້າເຖິງທຳ ເປັນພະອະລິຍະໄດ້, ພະໂສດາບັນ ໄລ່ໄປຮອດພະສະກິທາ ພະອະນາຄາ. ອັນນີ້ຄືລະດັບຂອງໂຍມເດ້, ຜູ້ທີ່ສາມາດປະຕິບັດທຳໄດ້, ມີຄອບມີຄົວ ມີເງິນມີທອງ, ຈັ່ງອະນາຖະບິນທິກະເສດຖີ, ນາງວິສາຂາຈັ່ງຊີ້, ພະເຈົ້າພິມພິສານຈັ່ງຊີ້, ຫຼາຍຄົນ. ເປັນເສດຖີກໍເສດຖີໃຈບຸນ ເສດຖີໃຈດີ. ບາງຄົນກໍເປັນເຈົ້າເປັນນາຍ ກໍເປັນຜູ້ມີຄວາມເມດຕາ ມີທຳມະປະຈຳໃຈ ໄດ້ປະໂຫຍດໃນສາສະໜາ. ແຕ່ວ່າຜູ້ໃດຢາກມາບວດ ຢາກມາປະຕິບັດ ອັນນີ້ເຮົາກໍອາດຊິບໍ່ໄດ້ກ່ຽວຂ້ອງກັບທາງໂລກຫຼາຍ ເພາະວ່າຊີວິດບາງຄົນມັນກະເມື່ອຍມາຫຼາຍແລ້ວ ເມື່ອຍກັບການເຮັດການຫາ ເມື່ອຍກັບການຮັບຜິດຊອບອີ່ຫຍັງມາຫຼາຍແລ້ວ ກໍເບື່ອໜ່າຍ ບໍ່ຢາກເຮັດ ບໍ່ຢາກທຳ ທາງໂລກ ຊິໄປຖຽງ ຊິໄປແກ່ງແຍ່ງ ຊິໄປອັນໃດກັບຄົນ ເພາະວ່າຫຍັງ? ເວລາຂອງຊີວິດມັນເຫຼືອໜ້ອຍແລ້ວ. ບາງຄົນຄິດວ່າ ໂອ້ ຊີວິດເຮົານີ້ມັນຊິຢູ່ໄດ້ຮອດມື້ໃດນໍ ບໍ່ທັນເຖົ້າທັນແກ່ ກໍຫາທີ່ເພິ່ງໃຫ້ເຈົ້າຂອງບາດນີ້. ກູເມື່ອຍມາຫຼາຍແລ້ວລະ ກູທຸກມາຫຼາຍລະ ທຸກກັບຫາຢູ່ຫາກິນ ທຸກກັບສ້າງຖານະ ກໍທຸກມາຈົນເຖົ້າຈົນແກ່ ທຸກກັບຄອບກັບຄົວ ກັບຜົວກັບເມຍ ກໍທຸກມາຈົນພໍແຮງ ທຸກກັບລູກກັບເຕົ້າມາຈົນພໍແຮງລະ ກູປ່ອຍວາງດີກວ່າເວີຍ. ປ່ອຍບໍ່ໄດ້ກໍຝືນເອົາ. ຢ່າງຄຸນຍາຍມາຢູ່ວັດແລ້ວບັດນີ້ ມາຫາບຸນໃຫ້ເຈົ້າຂອງ ຊາມຕາຍ ຈັກຊິຢູ່ໄດ້ຮອດມື້ໃດລະ. ແຕ່ຕອນນີ້ກໍພິຈາລະນາແລ້ວກໍຈັກຊິເປັນຈັ່ງໃດບຸນີ້ ເພາະວ່າເລີ່ມຄໍຫັກແລ້ວບາງຄົນ. ເພາະວ່າຄໍຫັກລະຕາຍ ແມ່ໃຫຍ່ຄໍຫັກບໍ່ຕາຍເວີຍ ງຶດ ແມ່ນບໍ່ຍາຍ? ສະແດງວ່າມີຄວາມສາມາດພິເສດ. ເອົ້າ ບໍ່ເປັນຫຍັງ ມັນຫັກໄດ້ກໍເອົາຂຶ້ນມາ ສູ້ມັນໃຫຍ່. ເປັນຈັ່ງໃດແລ້ວ ມັນຕື່ນຕັ້ງແຕ່ເຊົ້າພຸ້ນເດ້ນີ້ ຄຸນຍາຍ ຕື່ນແຕ່ຕີ 2 ຕີ 3 ຕື່ນມາລະມານັ່ງສະມາທິ ຕື່ນມາລະມານັ່ງ ມາປະຕິບັດ ຟັງເທດຟັງທຳ. ມື້ນີ້ກໍອີກໝົດມື້ນີ້ ເອົ້າ ຕັ້ງແຕ່ເຊົ້າຈົນຮອດປານນີ້ ບໍ່ເຫງົານອນໃຫ້ມັນຮູ້ເບິ່ງຕິລະ ແມ່ໃຫຍ່ເອີຍ. ມັນກໍເປັນທຳມະດາລະເນາະ ຮ່າງກາຍມັນກໍສູ້ບໍ່ໄຫວເດ້ ບາງເທື່ອກໍໄດ້ ວ່າບໍ່ຢາກຫຼັບລະມັນຫາກຫຼັບ. ແຕ່ວ່າຄັນຫຼັບແລ້ວລາວກໍສະບາຍເດ້ ລາວກໍບໍ່ໄດ້ສົນໃຈອາຈານຊິເທດເລື່ອງຫຍັງ ລາວກໍປ່ອຍວາງ ບໍ່ໄດ້ສົນແລ້ວ ຊິເທດດົນປານໃດກໍເທດໄປໂລດ. ເປັນຫຍັງລະ? ກູຫຼັບ ບໍ່ໄດ້ສົນແລ້ວ. ເອົ້າ ອັນນີ້ກໍມາຫາບຸນໃຫ້ເຈົ້າຂອງນີ້ ສ່ວນໃຫຍ່ຈັ່ງຊີ້ນີ້ ຢູ່ບ້ານກໍສະບາຍ ເງິນເດືອນກໍມີ ບ້ານຊ່ອງເຮືອນຊານ ລູກເຕົ້າເປັນເຈົ້າເປັນນາຍ ສະບາຍຫຼາຍຄົນ. ແຕ່ວ່າມາຄິດໄປຄິດມາ ຊີວິດເຮົາມັນບໍ່ແນ່ນອນ ມັນຊິຕາຍ. ຄັນຫາບຸນບໍ່ໄດ້ ຫຼືວ່າບຸນບໍ່ພໍນີ້ ໂອ້ ໜຶ່ງລະອອກຈາກບ້ານຈາກເຮືອນມານີ້ ມັນກໍປົດເປື້ອງພາລະຄວາມຫຍຸ້ງຍາກໄດ້ຫຼາຍເຕີບຢູ່ເດ້. ມັນບໍ່ໄດ້ໄປອີ່ຫຍັງຫຼາຍນັ້ນນະ. ແຕ່ວ່າກໍບໍ່ແນ່ດອກວ່າ ຢູ່ບ້ານກໍຢູ່ປະມານສີ່ຫ້າຄົນ ກໍຜິດກັນກັບຜູ້ນັ້ນຜູ້ນີ້ແດ່ ກໍເມື່ອຍແດ່ທຳມະດາ. ບາງເທື່ອກໍຜິດກັບລູກ ບາງເທື່ອກໍຜິດກັບຜົວ ກໍແລ້ວໄປສີ່ຫ້າຄົນ. ແຕ່ວ່າມາຢູ່ວັດນີ້ ວ່າຊິຜິດ ບາງເທື່ອມັນບໍ່ແມ່ນສີ່ຫ້າຄົນແລ້ວ ມັນເປັນ 20 ກໍບໍ່ຈັກເວີຍ ຄັນບໍ່ຮູ້ຈັກປ່ອຍຈັກວາງ. ອັນນີ້ບໍ່ໄດ້ວ່າແມ່ໃຫຍ່ຢູ່ນີ້ດອກ ວ່າແມ່ໃຫຍ່ທາງອື່ນພຸ້ນ. ບາງເທື່ອມາຢູ່ວັດກໍຍາກ ຢູ່ວັດຄືກັນເດ້ບັດນີ້. ບາງເທື່ອມາຢູ່ວັດກໍທຸກນຳໝູ່ ທຸກນຳແມ່ຊີນຳກັນ ທຸກນຳຮອດອາຈານ ທຸກກັບແມ່ຄົວ ທຸກກັບໝາ ບາງເທື່ອທຸກກັບແມວ. ຄັນບໍ່ປ່ອຍບໍ່ວາງນີ້ ຢູ່ໃສມັນກໍທຸກຄືກັນເບິດລະວ່າ. ຢູ່ເຮືອນຄັນບໍ່ປ່ອຍບໍ່ວາງກໍທຸກຢູ່ເຮືອນ ມາຢູ່ວັດ ຄັນບໍ່ປ່ອຍບໍ່ວາງກໍທຸກຢູ່ວັດຄືກັນເດ້ບັດນີ້. ອັນນີ້ເຮົາຈຶ່ງຕ້ອງເຂົ້າໃຈວ່າເຮົາມາປ່ອຍມາວາງ ເຮົາມາລົດມາລະ. ຄັນມັນປ່ອຍວາງບໍ່ໄດ້ ກໍໃຫ້ມັນຮັກສາໄວ້ຄືກຸສົນລະທຳ ຮັກສາໄວ້ຄືຄຸນງາມຄວາມດີ ໃຫ້ມັນຮັກສາໄວ້ຢູ່ໃນໃຈເຈົ້າຂອງນີ້. ອັນນີ້ມັນຈະໄດ້ເປັນທີ່ເພິ່ງ ລະຊົ່ວ ລະອັນໃດທີ່ມັນເຮັດໃຫ້ເຮົາເສົ້າໝອງ ລະອັນໃດທີ່ມັນເຮັດໃຫ້ເຮົາເປັນທຸກ. ກໍຊິຮູ້ຈັກຢູ່ຕົວະ ອັນໃດມັນເຮັດໃຫ້ເຮົາເປັນທຸກນັ້ນ ຮູ້ຈັກຢູ່ບໍ່? ອັນໃດເຮັດໃຫ້ເຮົາເປັນທຸກ? ຄຽດ. ບັດຄຽດນີ້ເປັນທຸກ ຍາຍເອີຍ ກິນກໍບໍ່ແຊບ ນອນກໍບໍ່ຫຼັບ ເຫັນໜ້າເຂົາກໍເມື່ອຍ ໂອ້ຍ ຫົນຫວຍແໜ້ນອັ່ງ ມັນເມື່ອຍ ມັນທຸກ ມັນທໍລະມານ ກໍຄຽດ. ບໍ່ວ່າຊິຄຽດຢູ່ວັດກໍຄືກັນ ບໍ່ວ່າຊິຄຽດຢູ່ເຮືອນກໍຄືກັນ ຄຽດຢູ່ໃສກໍທຸກ. ແມ່ເອີຍ ຜູ້ໃດຄຽດແດ່ຢູ່ນີ້ ເຊົາຊະເດີ. ເປັນຫຍັງ? ມັນທຸກ. ບາງເທື່ອຄຽດໃຫ້ຊຸມຢູ່ເຮືອນນຳກັນນີ້ ແຮ່ງເປັນຕາທຸກແຮງ ເພາະຫຍັງ? ມັນເຫັນໜ້າກັນຊຸມື້. ຄັນຄຽດຢູ່ວັດນີ້ ບາງເທື່ອກໍບໍ່ຢາກຫຍຸ້ງ ບໍ່ຢາກກ່ຽວ ກໍຍ້າຍວັດໜີກໍໄດ້ເດ້. ອາດຕະມາສ້າງວັດໄວ້ສອງວັດໃກ້ໆກັນ ວັດໜຶ່ງດົງກ້າວ ວັດໜຶ່ງດົງຍາງ ເພື່ອເອົາໄວ້ໃຫ້ຄຸນຍາຍເພິ່ນ ເວລາມີບັນຫາ ຢູ່ດົງຍາງຜິດກັນ ກໍອອກໄປຢູ່ວັດດົງກ້າວ ໄປຢູ່ວັດດົງກ້າວ ຜິດກັນກໍກັບມາຢູ່ວັດດົງຍາງ ເອົາໄວ້ເປັນທີ່ພັກລົມ ພັກໃຈ. ເວລານັ້ນກໍຄຶດຮອດກັນເດ້ບັດນີ້ ຜິດກັນບໍ່ພໍຄາວກໍໄປ ບໍ່ພໍຄາວກໍຄຶດຮອດໝູ່ກັບມາອີກ. ອາດຕະມາບາງເທື່ອກໍຄຶດຢາກຫົວຢູ່ ມື້ນີ້ເຫັນຢູ່ວັດນີ້ ອີກສີ່ຫ້າມື້ເຫັນໄປຢູ່ວັດນັ້ນ ໄປບໍ່ພໍຄາວກັບມາອີກແລ້ວ ພັດວ່າເປັນຫຍັງ? ຜິດກັນ ພັດວ່າ. ອັນນີ້ເວົ້າຫຼິ້ນຊື່ໆດອກ ແຕ່ວ່າມັນເປັນເລື່ອງຈິງ. ເຮົານີ້ບາງເທື່ອກໍຮູ້ຢູ່ເດ້ວ່າມັນມີຄວາມທຸກ ເປັນຫຍັງຄືຄຽດວະ? ງຶດຢູ່ເດ້ເນາະ. ກໍຮູ້ຢູ່ເດ້ວ່າມັນແບບວ່າມັນທໍລະມານເຈົ້າຂອງ ກໍບໍ່ຮູ້ຈັກປ່ອຍຈັກວາງເອົາ. ອາດຕະມານີ້ ໂອ້ຍ ຍາຍເອີຍ ບອກເຈົ້າຂອງເລີຍເອົາ ມ່ວນວ່າບໍ່ຄຽດເດ້ ຄຽດຢູ່ຄືກັນ ແຕ່ຄັນຍາມໃດມັນຄຽດຂຶ້ນມາ ອາດຕະມາຊິຊີ້ໜ້າເຈົ້າຂອງເລີຍ ໃນໃຈເດ້ ມຶງຢຸດດຽວນີ້ວ່າ ມຶງຢາກຫາເລື່ອງໃຫ້ເຈົ້າຂອງທຸກບໍ່ວະ? ອັນຜູ້ເຮົາຄຽດໃຫ້ນັ້ນ ເຂົາແຮ່ງສະບາຍ ເສີຍແຕ່ເວີຍ ບາງເທື່ອເຂົາບໍ່ໄດ້ຫົວຊາເຮົາຊ້ຳ ເຂົາກິນເຂົ້າແຊບນອນຫຼັບ. ອັນເຮົາຄຽດໃຫ້ເຂົານີ້ ເຮົາລະເມິນຢູ່ໃນໃຈ ມຶງຢ່າຊິມາຫາເລື່ອງໃຫ້ເຈົ້າຂອງທຸກວະ. ຄັນມຶງຄຽດໃຫ້ເຂົາແລ້ວມຶງມີຄວາມສຸກ ແລ້ວມຶງຄຽດໄປໂລດວະ. ນີ້ມຶງຄຽດໃຫ້ເຂົາແລ້ວມຶງມີຄວາມທຸກ ມຶງຊິມາຄຽດເຮັດຫຍັງວະ? ບອກເຈົ້າຂອງນັ້ນນະ. ອາດຕະມາກໍເລີຍບອກເຈົ້າຂອງວ່າ ມຶງເຊົາຄຽດໃຫ້ຄົນເດີ ບາດນີ້ວະ ຄັນມຶງບໍ່ຢາກມີຄວາມທຸກວະ. ພໍແຕ່ມັນຄຽດຂຶ້ນມາປຸບ ອາດຕະມາມີສະຕິເບິ່ງມັນເລີຍ ຢຸດ ເຊົາວະ ປ່ອຍວາງ. ປ່ອຍວາງບໍ່ໄດ້ກໍອົດໄວ້ ອົດໄວ້ ຢ່າໄປເວົ້າ ຢ່າໄປວ່າ ຢ່າໄປຮ້າຍ. ເພາະວ່າຫຍັງ? ມັນຊິສ້າງບັນຫາໃໝ່ຂຶ້ນມາອີກ ມັນເຮັດໃຫ້ເຈົ້າຂອງມີຄວາມທຸກອີກບັດ. ອັນນີ້ມັນເຮັດໃຫ້ເຮົາສະບາຍໃຈແລ້ວເດ້. ເວລາເຮົາຊິເຮັດຫຍັງ ທຳຫຍັງ ຊິໄປໃສມາໃສນີ້ ຄັນເຮົາບໍ່ຄຽດໃຫ້ເຂົານີ້ ເຮົາຊິແນມໜ້າເຂົາແບບວ່າເປີດເຜີຍ ແບບວ່າບໍ່ຫຼົບໜ້າ ບໍ່ຫຼົບຕານະ. ຄັນຄົນຄຽດໃຫ້ກັນນີ້ ບາງເທື່ອບໍ່ກ້າປະຈັນໜ້າເດ້ ພໍແຕ່ຍ່າງໆຜ່ານກັນ ເພິ່ນຫຼັບຕາປຶບ ກົ້ມໜ້າປັບ ພໍແຕ່ເຂົາຍ່າງຜ່ານໄປ ເພິ່ນຍັງງີ້ມຕານ້ອຍເບິ່ງເຂົາ ແລ້ວບອກ ເວລາເວົ້າຫຍັງກໍບໍ່ກ້າສົບຕາ. ເປັນຫຍັງ? ບາງເທື່ອມັນມີຫຍັງເກັບຊ່ອນເລັນຢູ່ໃນໃຈພຸ້ນແລ້ວ ຍາຍເອີຍ. ເປັນຫຍັງ? ຄືຈິດໃຈມັນບໍ່ບໍລິສຸດຫັ້ນນະ ມັນຄຽດໃຫ້ເຂົາ ມັນຊັງໃຫ້ເຂົາ ບາງເທື່ອມັນບໍ່ຢາກແນມໜ້າ ບໍ່ຢາກເວົ້ານຳຫັ້ນນະ. ໃຜເປັນທຸກບັດນີ້? ເຮົານີ້ລະເປັນທຸກ. ສະນັ້ນເຮົາທັງຫຼາຍນີ້ ສະຫວັນກໍບໍ່ຕ້ອງວ່າຕາຍແລ້ວຈັ່ງໄປດອກ ນະລົກກໍບໍ່ຕ້ອງວ່າຕາຍແລ້ວຈັ່ງຕົກດອກ. ອັນນັ້ນແຕ່ບໍ່ທັນຕາຍນີ້ ທີ່ສະຫວັນຢູ່ໃສລະ? ສະຫວັນໃນອົກ ເພິ່ນວ່າ. ນະລົກຢູ່ໃສນະ? ນະລົກໃນໃຈ. ຄຽດໃຫ້ເຂົາຍາມໃດກໍສ່ຳວ່າຕົກນະລົກແລ້ວ ຮ້ອນວືນໆຂຶ້ນມາ ເອີຍ ແໜ້ນອັ່ງເຂົ້າມາ ປານວ່າຕົກຢູ່ໃນຂຸມນະລົກ ມັນແໜ້ນ ມັນອັ່ງ ມັນອຸ ມັນເອົ້າ. ໃຜເມື່ອຍບາດນີ້? ເຈົ້າຂອງນີ້ເມື່ອຍ. ໃຜທຸກບາດນີ້? ເຈົ້າຂອງນີ້ທຸກ. ຄັນເຮົາສາມາດອອກຈາກຄຸກແຫ່ງຄວາມໂກດ, ອອກຈາກຄຸກແຫ່ງຄວາມຫຼົງ, ອອກຈາກຄຸກແຫ່ງຄວາມໂລບ, ຄວາມໂກດ, ຄວາມຫຼົງໄດ້, ເຮົາກໍຊິສະບາຍ. ຄັນເຮົາອອກຈາກຄວາມໂກດໄດ້ນີ້ ເຮົາຊິມີຄວາມສຸກທາງຈິດໃຈ. ແລ້ວເຮົາສາມາດທຳຄວາມດີຕໍ່ກັນໄດ້ ເຮົາກໍຊິຄືກັນກັບໄດ້ຂຶ້ນສະຫວັນ. ຄັນຜູ້ໃດເຮັດຫຍັງດີໆນະ ມັນງາມໃນຈິດໃຈນີ້ ມັນເປັນນາງຟ້າ. ເຫັນບໍ່ ເວລາຜູ້ໃດທຳຄວາມດີ ໂອ້ຍ ຈະແມ່ນເຈົ້າຄືນາງຟ້າເນາະ ບໍ່ທັນໄດ້ຂຶ້ນສະຫວັນໃດ ແຕ່ວ່າມັນງາມໃນຈິດໃນໃຈເຂົາ. ເພິ່ນວ່ານາງຟ້າມີແຕ່ຄົນງາມໆ ເພິ່ນວ່າ. ອາດຕະມາວ່າງາມທາງຈິດໃຈນີ້ແຫຼະນີ້. ເພາະຫຍັງ? ເພາະວ່າມັນເປັນອັນໃດທີ່ມັນດີນັ້ນນະ ເປັນອັນໃດທີ່ມັນມີຄຸນມີຄ່າ. ຄົນອື່ນເຂົາເຫັນເຮົາເປັນຄົນງົດງາມ ເຫັນເຮົາເປັນຄົນດີນີ້ ເຂົາຊື່ນຊົມແມ່ນບໍ່? ເຖິງແມ້ວ່າໜ້າຕາເຮົາຊິບໍ່ງາມ ແຕ່ວ່າຄັນຈິດໃຈເຮົາງາມນີ້ ເຂົາກໍຊິວ່າ ໂອ້ຍ ຄົນນີ້ມັນຄົນງາມເວີຍ ງາມຈິດງາມໃຈ. ເຫັນບໍ່ ເວລາຄົນຂີ້ຮ້າຍໄປທຳຄວາມດີ ເຂົາວ່າຈັ່ງໃດ? ໂອ້ຍ ຄົນນີ້ໃຈຫຼໍ່ ເພິ່ນວ່າ. ຄືມັນຂີ້ຮ້າຍແຕ່ຂ້າງນອກ ແຕ່ວ່າໃຈມັນຫຼໍ່ ໃຈມັນດີ ໃຈມັນງາມ. ອັນນີ້ຄືກັນກັບຂຶ້ນສະຫວັນແລ້ວເດ້. ສະນັ້ນເຮົາທັງຫຼາຍ ການປະຕິບັດທຳ ຢູ່ວັດກໍແລ້ວແຕ່ ຢູ່ບ້ານກໍແລ້ວແຕ່ ຄັນເຮົາລະຄວາມໂລບ ຄວາມເຫັນແກ່ໂຕ ຫຼືວ່າຄວາມຢາກ ແມ່ນແຕ່ວ່າຢາກໄດ້ເງິນ ຢາກລ່ຳຢາກລວຍ ຢາກໃຫ້ຜູ້ອື່ນຕາມໃຈເຈົ້າຂອງ ຢາກໃຫ້ຜູ້ອື່ນເຮັດຈັ່ງຊັ້ນ ຢາກໃຫ້ຜູ້ອື່ນເຮັດຈັ່ງຊີ້ ນີ້ກໍຢາກຄືກັນເດ້ນີ້. ໄປມາໃຜເປັນທຸກບາດນີ້? ເຮົາກໍຈະເປັນທຸກ. ສະນັ້ນເຮົາຢ່າໄປຢາກໃຫ້ຄົນອື່ນຕາມໃຈເຮົາຫຼາຍ. ອັນໃດພໍເຮັດໄດ້ກໍເຮັດ, ມັນບໍ່ໄດ້ກໍປ່ອຍວາງ, ເຮົາກໍຊິບໍ່ທຸກຫຼາຍ. ຄັນເຮົາສາມາດລະຄວາມໂກດໄດ້, ຢູ່ວັດກໍລະຄວາມໂກດ, ຄວາມບໍ່ພໍໃຈ, ຢູ່ບ້ານກໍລະຄວາມໂກດ, ຄວາມບໍ່ພໍໃຈ, ບໍ່ໃຫ້ຄວາມຄຽດຄວາມຊັງມັນມາທຳລາຍຄວາມສຸກ, ມາທຳລາຍມິດຕະພາບ, ມາທຳລາຍຄວາມດີທີ່ຊິເຮັດນຳກັນ. ມອງເຫັນໂທດມັນ, ກູທຸກຍ້ອນມຶງມາຫຼາຍລະ, ກູທຸກຍ້ອນມຶງມາດົນລະ. ອັນຄວາມຄຽດຄວາມຊັງນີ້, ຄວາມອາຄາດພະຍາບາດນີ້, ຄວາມອິດສາລິດສະຫຍານີ້, ກູເຫັນມຶງແລ້ວວ່າມຶງເຮັດໃຫ້ກູເປັນທຸກ. ຕໍ່ໄປນີ້ມຶງຢຸດເລີຍ, ກູຊິພະຍາຍາມລະມຶງໃຫ້ໄດ້ຫຼາຍທີ່ສຸດ, ຊິພະຍາຍາມລະມຶງໃຫ້ໄດ້ມາກທີ່ສຸດ, ເພື່ອໃຫ້ກູແບບວ່າບໍ່ທຸກນຳມຶງອີກ. ກູຮູ້ຈັກມຶງແລ້ວ. ອັນນີ້ເຮົາບອກເຈົ້າຂອງ, ບອກເຈົ້າຂອງຢູ່ວ່າ ກູຊິບໍ່ຫຼົງຫຼາຍດອກຕໍ່ໄປ. ເພາະຫຍັງ? ເພາະຕາຍໄປກູກໍເອົາໄປບໍ່ໄດ້. ກູກໍຊິໃຊ້ໃຫ້ມັນໄດ້, ໃຊ້ໃຫ້ມັນດີ, ໃຊ້ໃຫ້ມັນມີຄຸນຄ່າທີ່ສຸດ ກ່ອນທີ່ກູຊິຕາຍ. ຕາຍໄປແລ້ວມັນເອົາຫຍັງບໍ່ໄດ້, ກູກໍຊິໄດ້ຄຸນຄ່າທາງຈິດໃຈ, ໄດ້ສະຕິປັນຍາ ຫຼືວ່າສາມາດທີ່ຊິປ່ອຍວາງໄດ້, ບໍ່ໃຫ້ມັນທຸກຫຼາຍ. ບອກເຈົ້າຂອງ, ເຕືອນເຈົ້າຂອງ, ຢູ່ວັດກໍເຮັດໄດ້, ຢູ່ບ້ານກໍເຮັດໄດ້, ຢູ່ກັບໃຜກໍໃຫ້ເຮັດ, ແລ້ວເຮົາຊິສາມາດໄດ້ປະໂຫຍດຈາກທຳມະຄຳສອນພຸດທະເຈົ້າ. ກະຂໍໃຫ້ເຮົາໄດ້ເອົາປະໂຫຍດໃຫ້ມັນໄດ້. ພວກເຮົາທັງຫຼາຍມີບຸນເດ້ ໂຊກດີ ຍັງບໍ່ຕາຍ, ຍັງຮ່າງກາຍແຂງແຮງ, ແລ້ວກໍໃຫ້ເຮົາໄດ້ກຳໄລໃນຊີວິດໃນແຕ່ລະມື້. ບໍ່ຮູ້ວ່າມື້ອື່ນມັນຊິມີບໍ່ສຳລັບເຮົາ. ຄືນນີ້ບໍ່ຮູ້ວ່າຊີວິດເຮົາຊິເປັນຈັ່ງໃດ, ຫຼັບລົງແລ້ວຈັກຊິໄດ້ຕື່ນອີກບໍ່ ບໍ່ຮູ້. ສະນັ້ນ ໃນຂະນະນີ້ ໃນມື້ນີ້ເປັນມື້ທີ່ສຳຄັນທີ່ສຸດ, ທຳປະໂຫຍດ, ທຳຈິດໃຈໃຫ້ມັນມີທຳ, ແລ້ວເຮົາຊິສາມາດມີທີ່ເພິ່ງຢ່າງແທ້ຈິງ. ຂໍອະນຸໂມທະນາກັບທ່ານທັງຫຼາຍ ຕາມສົມຄວນແກ່ເວລາ. ຜູ້ເມື່ອຍກໍເມື່ອຍຄືກັນ, ຄັນຊິວ່າບໍ່ເມື່ອຍກໍເມື່ອຍຢູ່ເດ້ຍາຍເອີຍ. ແຕ່ວ່າກໍຈັກຊິເຮັດຈັ່ງໃດ, ພະອາຈານເພິ່ນແຮ່ງຢ້ຳແລ້ວຢ້ຳອີກ, ມາເທດເດີ ເພິ່ນວ່າ, ມາເທດເດີ ເພິ່ນວ່າ. ທີ່ຈິງອາດຕະມາກໍວ່າຊິນິມົນເພິ່ນເທດນັ້ນລະ, ເພາະວ່າມາຖິ່ນເພິ່ນນະນະ, ໃຫ້ຄູບາອາຈານເທດໃຫ້ແມ່ອອກຟັງ, ເພາະວ່າອາຈານນີ້ເທດຊຸມື້ຢູ່ລະ, ຊຸມຍາຍມື້ນີ້ກໍຟັງຊຸມື້, ດົນໆຈະໄດ້ມາ. ແຕ່ວ່າພະອາຈານເພິ່ນວ່າ ນິມົນອາຈານເທດ, ເພິ່ນວ່າເພື່ອພີ່ນ້ອງໄດ້ຟັງນຳ, ຍາດໂຍມກໍບໍ່ຫຼາຍປານໃດດອກ. ໂອ້ຍ ສ່ຳນີ້ກໍຫຼາຍແລ້ວ. ພຸດທະເຈົ້າໄປເທດໃຫ້ປັນຈະວັກຄີຟັງຫ້າຄົນເທົ່ານັ້ນຕົວະ, ຍ່າງໄປຕັ້ງເກືອບ 300 ກິໂລ ໄປເທດໃຫ້ຄົນຫ້າຄົນຟັງ. ນີ້ອາດຕະມາຂີ່ລົດແອມາພຸ້ນ, ມາເທດສະບາຍຢູ່ນີ້ຫຼາຍກວ່າຫ້າຄົນ. ອັນນີ້ອາດຕະມາບໍ່ໄດ້ອັນນີ້ດອກ, ເພາະວ່າຄົນໜ້ອຍຄົນຫຼາຍມັນຜ່ານມາໝົດແລ້ວ. ລະດັບຕັ້ງແຕ່ທຳມະດາຈົນຮອດລະດັບສູງໆ ກໍເທດມາໝົດແລ້ວ, ກໍເລີຍບໍ່ໄດ້ໄປຄິດວ່າຕ້ອງມີຄົນຫຼາຍໆ ຈັ່ງຊິເທດ, ຕ້ອງເປັນເຈົ້າເປັນນາຍ, ຕ້ອງເປັນຄົນລ່ຳຄົນລວຍ, ຄືມັນເປັນໜ້າທີ່ແລ້ວ. ຊິຄົນໜ້ອຍກໍໄດ້ປະໂຫຍດ, ຄົນຫຼາຍກໍໄດ້ປະໂຫຍດ, ຄົນທຸກຄົນຍາກ ພີ່ນ້ອງບ້ານເຮົາກໍໄດ້ປະໂຫຍດ, ຫຼືວ່າຄົນລ່ຳຄົນລວຍ ຄົນຮັ່ງຄົນມີ ກໍສາມາດເອົາປະໂຫຍດໄດ້. ບໍ່ວ່າຈະຢູ່ປະເທດໄທ ຫຼືໄປອິນເດຍ ຫຼືວ່າຢູ່ໝ່ອງໃດກໍແລ້ວແຕ່, ເຮົາກໍທຳໜ້າທີ່ເຮົາໄປ ເພື່ອໃຫ້ມັນເກີດບຸນ, ເພື່ອໃຫ້ມັນເກີດປະໂຫຍດ. ໄປທາງໃດ ໝ່ອງໃດມັນຈະເລີນ, ຍາດໂຍມທຳບຸນອຸປະຖາກຫຼາຍກໍດີ ເປັນບຸນ. ຈັ່ງເຮົາມານີ້ ທຳບຸນນຳພີ່ນຳນ້ອງ, ແຫ່ພະທາດນີ້ ຄັນຊິເວົ້າແບບໂລກໆ ນີ້ ມີແຕ່ຈ່າຍກັບຈ່າຍ. ແຕ່ກໍວ່າແນມເຫັນຊອງຢູ່ນີ້ ດູນີ້ ຈັກບາດບໍ່ນີ້? ເປັນຕາໝານບໍ່ເນາະ? ເພາະວ່າງານຫຍັງນີ້ ງານແຫ່ພະທາດນີ້ ຄືງານເອົາບຸນ, ງານເອົາບຸນ, ໄປໝ່ອງໃດກໍທຳບຸນ, ໄປໝ່ອງໃດທຳບຸນ, ຈົນຮອດມື້ສຸດທ້າຍກໍຊິເອົາບຸນອີກ. ອັນນີ້ກໍຄິດວ່າຊິມາຫາຜົນປະໂຫຍດ ຊິມາຫາເງິນຫາທອງນະ ໂອ້ຍ ບໍ່ໄດ້ ອາດຕະມາເຮັດໂຄງການອື່ນດີກວ່າ ຄືຊິໄດ້ຫຼາຍກວ່ານີ້ຢູ່ ໃນການທີ່ຊິສ້າງວັດເຈົ້າຂອງກໍດີ ຫາເງິນໂຍມມາທຳບຸນກັບວັດເຈົ້າຂອງ ແຕ່ວ່ານີ້ຢາກໃຫ້ພີ່ນ້ອງໄດ້ບຸນນຳ ເຮົາກໍໄດ້ບຸນນຳ ເຖິງເຮົາຊິບໍ່ໄດ້ພາຍນອກ ເຮົາກໍໄດ້ພາຍໃນ ມັນກໍມີຄຸນຄ່າກັບຈິດໃຈເຮົາ. ອັນນີ້ເປັນອີ່ຫຍັງທີ່ເປັນບຸນ ໃຫ້ເຮົາດີໃຈເດີຍາຍເດີ. ຈັ່ງໃດກໍເອົາບຸນໃຫ້ມັນໄດ້ເດ້. ໂຄງການຄົນລະເຄິ່ງກະຈາຍໄປແລ້ວເດ້. ອັນນີ້ອາດຕະມາເປັນໂຄງການຄົນລະເຄິ່ງເດ້ນີ້ ກັບແມ່ຊີ. ຍາດໂຍມອາດຈະບໍ່ເຂົ້າໃຈ ຄົນລະເຄິ່ງອີ່ຫຍັງ ອາດຕະມາຈ່າຍໃຫ້ຜູ້ລະ 300 ແລ້ວກໍໃຫ້ອອກໃສ່ອີກ 300 ທຳບຸນໂຄງການນີ້ ກໍເລີຍເປັນໂຄງການຄົນລະເຄິ່ງ ທຳບຸນຄົນລະເຄິ່ງ. ອາດຕະມາເອົາບຸນນຳ ກຳລັງມີວັດແລກນີ້ລະ ທຳບຸນຄົນລະເຄິ່ງ ປານໂຄງການຂອງລຸງຕູ່. ເອົ້າ ວັນນີ້ລະ ຂໍອະນຸໂມທະນາ ຂໍຄວາມຈະເລີນໃນສິນໃນທຳ ໃນຄຸນງາມຄວາມດີໃນພະສາສະໜາ ຈົ່ງບັງເກີດມີແກ່ພວກເຮົາທັງຫຼາຍ ໃຫ້ຍິ່ງໆຂຶ້ນໄປ ໂດຍທົ່ວກັນທຸກທ່ານທຸກຄົນດ້ວຍເທີ້ນ.